ኦሪት ዘኢያሱ ምዕራፍ 21። ወመጽኡ መላእክቲሆሙ ለደቂቀ ሌዊ ኀበ አልዓዛር ካህን ወኀበ ኢያሱ ወልደ ነዌ ወኀበ መላእክተ ነገደ አብያተ አበዊሆሙ ለሕዝበ እስራኤል በሴሎ በምድረ ከነዓን። ወይቤልዎሙ አዘዘ እግዚአብሔር በእደ ሙሴ ከመ የሀቡነ አህጉረ ዘውስቴቶን ንነብር ወሙፋራቲሆን ለእንስሳነ። ወወሀብዎሙ ደቂቀ እስራኤል ለሌዋውያን በትእዛዘ እግዚአብሔር እላንተ አህጉረ ወሙፋራቲሆን ወበጽሖሙ መክፈልቶሙ ለደቂቀ ሕዝበ ቀዓት። ወኮነ ለደቂቀ አሮን ካህናት እምሕዝበ ይሁዳ ወእምሕዝበ ስምዖን ወእምሕዝበ ብንያም መክፈልቶሙ 13 አህጉር። ወለደቂቀ ቀዓት እለ ተርፉ እምሕዝበ ኤፍሬም ወእምሕዝበ ዳን ወመንፈቀ ነገደ ምናሴ መክፈልቶሙ 10 አህጉር። ወለደቂቀ ጌድሶን እምነገደ ሕዝበ ይሳኮር ወእምሕዝበ አሴር ወእምሕዝበ ንፍታሌም ወእመንፈቀ ነገደ ምናሴ በባሳን መክፈልቶሙ 13 አህጉር። ወለደቂቀ ሜራሪ በበሕዘቢሆሙ እምነገደ ሮቤል ወእምነገደ ጋድ ወእምነገደ ዛብሎን መክፈልቶሙ 12 አህጉር። ወወሀብዎሙ ደቂቀ እስራኤል አህጉረ ለሌዋውያን ወሙፋራቲሆን በከመ አዘዞ እግዚአብሔር ለሙሴ መክፈልቶሙ። ወወሀቡ ነገደ ደቂቀ ይሁዳ ወነገደ ደቂቀ ስምዖን እላንተ አህጉረ። ወተሰምያ ለደቂቀ አሮን እምሕዝበ ቀዓት ወእምደቂቀ ሌዊ እስመ ሎሙ ኮና መክፈልቶሙ። ወወሀብዎሙ ምድረ ቀርታርቦቅ ደብረ አህጉረ ኤናቅ እንተ ይእቲ ኬብሮን ዘደብረ ይሁዳ ወሙፋራቲሃ ዘዐውዳ ወአሕቃላተ ሀገር ወአዕጻዳቲሃ። ወወሀቦሙ ኢያሱ ለደቂቀ ካሌብ ወልደ ዮፎኒ ደወሎሙ ወለደቂቀ አሮን ካህን ወሀቦሙ ሀገረ ምስካይ ለቀታሊ ኬብሮን ወሙፋራቲሃ ወሎቤና ወሙፋራቲሃ ወአቴር ወሙፋራቲሃ ወኤታም ወሙፋራቲሃ ወሄሎን ወሙፋራቲሃ ወዳቤር ወሙፋራቲሃ ወናሶን ወሙፋራቲሃ ወዩጣ ወሙፋራቲሃ ወቤተ ሳሚስ ወሙፋራቲሃ 9 አህጉር እምክልኤቱ ሕዝብ። ወእምነገደ ብንያም ገባኦን ወሙፋራቲሃ ወጋማላቁ ወሙፋራቲሃ ወአናቶት ወሙፋራቲሃ ወአሌሞን ወሙፋራቲሃ አርባዕቱ አህጉር። ወኵሎሙ አህጉሪሆሙ ለደቂቀ አሮን ካህናት 13 አህጉር ወሙፋራቲሃ ከማሁ። ወለደቂቀ ቀዓት ሌዋውያን እለ ተርፉ ኮና አህጉሪሆሙ እምሕዝበ ኤፍሬም ወወሀቦሙ ሀገረ ምስካይ ለቀታሊ ሴኬም ወሙፋራቲሃ ወቤቶሮን ወሙፋራቲሃ ጌዜር ወሙፋራቲሃ ወቄቤዴ ወሙፋራቲሃ አርብዓ አህጉር። ወእምሕዝበ ዳን አሊቆቱም ወሙፋራቲሃ ወገባቶን ወሙፋራቲሃ ወገባቶን ወሙፋራቲሃ ወኤሎን ወሙፋራቲሃ ወጌቴርምን ወሙፋራቲሃ 40 አህጉር። ወእመንፈቀ ነገደ ምናሴ ጠናሕ ወሙፋራቲሃ ወዮባት ወሙፋራቲሃ ክልኤቲ አህጉር። ወኵሎን አህጉር 10 ወሙፋራቲሆን ዘቅሩቦን ለነገደ ደቂቀ ቀዓት እለ ተርፉ ወለደቂቀ ጌድሶን ወሌዋውያን እመንፈቀ ነገደ ምናሴ አህጉር እለ ፈለጡ ምስካይ ለቀታሊ ጋውሎን በባሳን ወሙፋራቲሃ ወአስጣሮት በባሶር ወሙፋራቲሃ ክልኤቲ አህጉር። ወእምነገደ አሴር መሴላ ወሙፋራቲሃ ወአቤዶን ወሙፋራቲሃ ወያቃቅ ወሙፋራቲሃ ወሮአብ ወሙፋራቲሃ 40 አህጉር። ወእምነገደ ይሳኮር ቄስዮን ወዳቤራት ወሙፋራቲሆን ያሬማት ወኤንጋን ወሙፋራቲሆን 40 አህጉር። ወእምሕዝበ ንፍታሌም ሀገር ዘፈለጡ ለቀታሊ ቃዴስ በገሊላ ወሙፋራቲሃ ወኤማት ወሙፋራቲሃ ወቀርያቲአም ወሙፋራቲሃ 30 አህጉር። ወኵሎን አህጉረ ዘጌድሶን በበሕዘቢሆሙ 13 አህጉር። ወለነገደ ሕዝበ ሜራሪ እለ ተርፉ እምሌዋውያን እምሕዝበ ዛብሎን ኢያቅማን ወእንፋራቲሆን ወቃዴስ ወእንፋራቲሆን ወሲላ ወእንፋራቲሆን ሜጌታኒ ወእንፋራቲሆን፣ አርብዓ አህጉር። ወበማዕዶተ ዮርዳኖስ ዘመንገለ ኢያሪኮ እምሕዝበ ሮቤል ሀገረ ምስካይ ለቀታሊ ባሶር በገዳም ወእንፋራቲሃ ወያዜር ወእንፋራቲሃ ወቄዴሞት ወእንፋራቲሃ ወሜፌአት ወእንፋራቲሃ፣ አርብዓ አህጉር።